ܐܬܚ ܡܫܝܬܐ ܝܘܠܦܢܐ ܕܦܬܝܝܐ ܒܫܩܠܚ ܗܘܠܐ ܒܗܪܐ. ܦܬܐ ܕ187. ܦܣܘܩܐ ܩܕܡܝܐ، ܗܘܠܐ ܕܝܠܝܬ̈ܐ. ܒܫܩܠܚ ܗܘܠܐ ܕܝܠܝܬ̈ܐ. كبداية ܚܙܚ ܡܘܕܝ ܝܠܗ ܒܐܡܪܐ ܠܐܟܐ. ܟܡܐ ܝܠܗ ܝܘܩܪܐ، ܟܡܐ ܝܠܗ ܩܠܘܠܘܬܐ، ܟܡܐ ܝܠܗ ܙܥܘܪܐ، ܟܡܐ ܟܡܝܘܬܐ ܝܠܗ. ܐܢ ܟܠܗ ܫܘܐܠ̈ܐ ܟܐ ܒܩܪܚ ܠܗܢ، ܡܦܠܚܚ ܠܗܢ. ܘܒܢܚ، ܒܥܝܚ ܒܢܚ ܪܦܐ ܒܝܬܝܐ ܕܡܐܟܘܠܬܐ، ܒܢܚ رفوف ܕمطبخ. ܐܢܝ سؤالات ܟܠܗ لازم ܒܩܪܚ ܠܗ، ܟܡܐ ܝܠܗ ܝܘܩܪܐ، ܟܡܐ ܡܚܡܠ ܝܘܩܪܐ، ܟܡܐ ܝܠܗ ܩܠܘܠܘܬܐ، ܟܡܐ ܝܠܗ ܙܥܘܪܐ، ܟܡܐ ܝܠܗ ܓܘܪܐ، ܟܡܐ ܝܠܗ ܟܡܝܘܬܐ. ܐܢܝ ܟܠܗ لازم ܬܚܡܚ ܠܗ ܩܕ ܝܕܥܚ ܕܐܟܝ ܬܪܨܚ ܪܦܐ ܒܝܬ ܡܐܟܘܠܬܐ، ܝܥܢܝ رفوف ܕمطبخ. ܐܝܟ ܛܘܦܣܐ، ܡܐ ܝܠܗ ܡܢܕܝܢ̈ܐ ܕܡܬܒ ܠܗ ܒܪܫܗ ܗܘܐ ܡܨܝܢܬܐ ܥܠ ܛܥܢܬܐ. حتى ܡܢܕܝܢ̈ܐ ܩܕ ܡܬܚ ܠܗ ܒܪܫܗ ܩܕ ܡܨܐ ܛܥܢ ܠܗ ܠܐ ܢܦܠܝ. ܐܝܬܠܢ ܚܫܚܬ̈ܐ ܚܕܬ̈ܐ، ܦܣܘܩܐ ܩܕܡܝܐ. ܐܝܬܠܢ ܗܘܠܐ، ܟܘܬܠܬܐ، ܓܘܫܡܐ ܛܡܝܡܐ، ܫܚܠܐ، ܗܘܦܐ، ܥܓܪܐ، ܚܨܘܬܐ، ܫܪܝܐ، ܕܝܘ، ܕܝܘܬܐ، ܡܨܝܬܐ، ܛܝܒܬܐ. ܐܢ ܗܘܠܐ ܝܠܗ مادة، ܟܘܬܠܬܐ ܝܥܢܝ كتلة، ܓܘܫܡܐ ܛܡܝܡܐ جسم الصلب، ܫܚܠܐ سائل، ܗܘܦܐ غازي، ܘܥܓܪܐ حجم، ܚܨܘܬܐ كثافة، ܫܪܝܐ محلول، ܕܝܘ ܝܥܢܝ يذوب، ܕܝܘܬܐ، ذوبانية، ܚܕ ܡܢܕܝ ܕܝܘ، ܡܨܝܬܐ ܛܝܒܬܐ، قابلية طفو. ܥܝܪܢܘܬܐ ܡܣܪܗܒܬܐ، ܝܥܢܝ ܚܕ معلومة سريعة. ܚܕ ܛܘܦܣܐ ܕܗܕܐ ܨܘܪܬܐ ܕܓܘܫܡܐ ܟܘܣܬܐ ܐܪܥܝܬܐ، ܟܘܬܠܬܐ ܕܐܪܥܐ 79.5، ܝܥܢܝ 79 ܘܦܠܓܐ ܡܠܝܘܢ، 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 ܡܠܝܘܢ ܟܝܠܘܡܬܪ̈ܐ. ܐܝ ܟܘܣܬܐ ܐܪܥܝܬܐ، ܡܪܐ ܛܘܦܣܐ ܐܠܗ ܕܝܗ ܓܘܫܡܐ ܕܝܗ ܟܡܐ ܕܐܟܝ ܝܠܗ ܡܠܝܘܢ، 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 ܡܠܝܘܢ ܟܝܠܘܡܬܪ̈ܐ. ܐܝܐ تقريبا ܪܒܐ ܥܒܝܕܐ ܠܗ ܨܘܪܬܐ نموذج ܝܠܗ. كرة أرضية ܝܠܗ ܐܪܥܐ، 79 ܘܦܠܓܐ ܓܗ̈ܐ ܕܝܗ ܟܘܪܛܐ ܝܠܗ. ܐܙܚ ܦܬܐ ܕ189، ܐܝܬܠܢ بعد ܡܥܝܪܢܘܬܐ، ܡܘܕܥܢܘܝܬܐ ܩܕ ܝܕܥܚ ܒܘܫ ܪܒܐ ܠܗܘܠܐ. ܐܝܢܝ ܡܢܝܗܝ ܒܘܫ ܡܪܐ ܚܨܘܬܐ ܝܠܗ، ܐܝܢܝ ܒܘܫ ܡܪܐ كثافة ܩܨܕܝܗܢ، ܕܗܒܐ، ܥܒܪܐ، ܕܗܒܐ ܠܘ ܥܒܪܐ، ܕܗܒܐ، ܥܒܪܐ. ܐܢ بعد ܝܕܥܬ ܫܡܗܝ ܚܨܘܬܐ ܚܕ ܡܢ ܗܘܠܐ، ܬܥܒܕܝ ܦܘܚܡܐ ܕܚܨܘܬܐ ܕܗܢ ܗܘܠܐ ܒܚܨܘܬܐ ܕܡܝܐ. ܕܐܟܝ ܒܝܕܥܚ ܚܨܘܬܐ ܕܕܐܘܐ، ܕܐܘ ܡܢܕܝ، ܐܠܐ ܒܚܨܘܬܐ ܕܡܝܐ. ܕܐܟܝ ܚܨܘܬܐ ܕܡܝܐ؟ ܒܐܡܪܚ ܚܨܘܬܐ ܕܡܝܐ ܫܘܐ 1 غرام سنتيمتر ܩܦܣܐ. 1 غرام سنتيمتر ܩܦܣܐ ܟܠܝ ܠܗ ܦܠܛ ܠܢ ܚܨܘܬܐ ܕܐܘ ܡܢܕܝ ܕܒܥܚ ܝܕܥܚ ܚܨܘܬܐ ܕܝܗ ܟܡܐ ܝܠܗ. ܐܟܐ ܡܚܙܘܝܐ ܚܕܟܡܐ ܐܕܫ̈ܐ ܕܗܘܠܐ ܚܨܘܬܐ ܟܡܐ ܝܠܗ. ܐܝܬܠܢ ܕܗܒܐ، زئبق، ܥܒܪܐ، ܢܚܫܐ، ܦܪܙܠܐ، ألمنيوم، ܬܠܓܐ. ܐܝܢܝ ܒܘܫ ܪܒܐ ܝܠܗ؟ ܕܗܒܐ 19.3، زئبق 13 ܝܠܗ، ܥܒܪܐ 11، 9، 7، 2، 0. ܐܝܢܝ ܒܘܫ ܓܘ ܚܨܘܬܐ ܝܠܗ؟ ܬܠܓܐ ܒܘܫ ܓܘ ܚܨܘܬܐ ܝܠܗ ܡܢ ܕܗܒܐ. ܐܝܬܠܢ ܚܕܐ ܐܚܪܬܐ ܡܘܕܥܢܘܬܐ. ܐܡܪܐ، ܡܫܪܐ ܬܠܓܐ ܕܐܝܬ ܥܠ ܫܛܚܐ ܕܐܪܥܐ، ܡܛܐ ܥܓܪܐ ܕܝܗ 60 ܡܠܝܘܢ̈ܐ ܟܝܠܘܡܬܪ̈ܐ ܩܦܣܐ. ܒܬܪܝ ܡܫܛܚܐ ܕܝܡܐ ܕܐܘܩܝܢܘܣܐ ܩܘܪܒܐ ܠ55 ܗܠ80 ܡܬܪ̈ܐ ܓܘ ܡܕܝܢܬܐ ܣܦܬܢܝܐ، ܝܥܢܝ ܐܢܝ ܕسفينة، ܩܘܪܒܐ ܕبحر، ܩܘܪܒܐ ܕمحيطات، ܛܡܪܝ ܡܝܐ ܟܠܗ ܒܢܝܢܐ ܪܡܘܬܐ 20 ܛܒܩ̈ܐ. ܡܫܪܐ ܟܠܗ ܬܠܓܐ تقريبا 60 ܡܠܝܘܢ ܟܝܠܘܡܬܪ ܝܠܗ. ܩܦܣܐ ܚܢܩܝ ܡܕܝܢܬ̈ܐ ܠ20، تقريبا 20 ܛܒܩ̈ܐ. ܬܪܫܐ ܩܕܡܝܐ 190، ܦܐܬܐ ܕ190 ܕܝܠܝܬ̈ܐ ܦܝܙܝܩܝ̈ܐ ܠܗܘܠܐ. خواص فيزيائية للمادة. ܒܕܗܘ ܢܝܫܐ ܒܝܕܥܚ ܡܢ ܕܗܘ ܚܘܦܛܐ ܡܘܕܝ ܒܐܡܪܐ. ܠܐ ܝܠܗ ܡܨܝܢܬܐ ܚܙܬ ܗܘܐ، ܘܠܐ ܡܨܬ ܓܗܐ ܓܕܫܬ ܒܝܗ، ܐܠܐ ܗܘܐ ܝܠܗ ܚܕܪܘܢܘܟ. ܓܘ ܐܗܐ ܚܘܦܛܐ ܒܬ ܚܙܬ ܡܢܕܝ ܒܥܒܕܐ ܕܗܘܐ. ܒܥܒܕܐ ܕܗܘܐ ܡܫܘܕܥܬ ܥܠ ܕܝܠܝܬ̈ܐ ܡܢ ܕܝܠܝܬ̈ܐ ܕܗܘܠܐ. ܒܐܡܪܐ، ܠܐ ܡܨܚ ܚܙܚ ܠܗ ܗܘܐ، ܠܐ ܕܒܩܚ ܠܗ، ܓܕܫܚ ܠܗ، ܚܙܚ ܠܗ، ܫܩܠܚ ܠܗ ܛܥܡܐ ܕܝܗ، ܟܘ ܡܢܕܝ. ܒܣ ܓܘ ܕܗܘ ܚܘܦܛܐ ܥܒܕܚ ܚܕ بحث، ܚܕ نشاط، ܚܕ بحث ܠܕܗܘ ܡܢܕܝ، ܚܙܚ ܚܕ ܡܢ ܕܐܢܝ ܕܝܠܝܬ̈ܐ ܕܗܘܠܐ ܝܠܗ ܗܘܐ، ܗܘܒܐ. ܣܢܝܩܐ ܝܘܚ ܠܡܠܘܐܐ، ܚܕܟܡܐ ܡܠܘܐܐ، ܟܝܣܐ ܡܢ ܢܝܠܘܢ، ܡܨܨܐ ܦܠܣܬܝܟܝܬܐ، ܘܚܕ ܟܬܒܐ. ܡܐܟ ܕܐܝ ܨܘܪܬܐ ܕܡܚܙܘܝܐ ܝܠܗ ܝܠܦܬܐ. ܣܢܝܩܐ ܟܬܒܐ. ܚܠܛܐ. ܐܝܐ ܒܪܬܐ. ܐܝܬܠܗ ܟܝܣܐ ܕܢܝܠܘܢ، ܪܡ قصبة، ܚܕ ܟܬܒܐ. ܕܒܩܚ ܠܗ ܦܘܡܐ ܕܟܝܣܐ، ܢܦܚܚ ܓܘ ܕܗܘ قصبة ܦܠܣܬܝܟܝܐ، ܚܙܚ ܐܝܐ ܥܠܓܐ ܒܢܦܚܐ، ܡܒܘܝܐ. ܡܬܚ ܚܕ ܟܬܒܐ ܒܪܫܐ، ܚܙܚ ܙܚܡܬ ܕܝܠܗ ܪܝܡܬܐ ܕܝܗ، ܒܝܕܥܚ ܐܢ ܗܘܐ، ܐܝܬ ܗܘܐ، ܐܝܬܠܗ كتلة، ܒܣ ܠܐ ܡܨܚ ܚܙܚ ܠܗ ܘܠܐ ܫܡܥܚ. ܩܠܐ ܕܫܡܥܚ ܠܗ ܐܢ ܗܘܐ ܚܝܠܢܐ، ܘܒܣ ܠܐ ܫܩܠܚ ܛܥܡܐ ܕܝܗ. ܐܙܚ ܦܐܬܐ ܕ192. ܝܠܗ. ܝܠܦܚ. ܒܐܡܪܐ ܓܘܫܡܐ ܛܡܝܡܐ. ܒܫܩܠܚ ܓܘܫܡܐ ܛܡܝܡܐ. ܫܩܠܚ ܓܘܫܡܐ ܛܡܝܡܐ. ܚܫܒܐ ܪܚܫܐ ܕܓܝܫܬܐ ܚܕ ܡܢ ܫܒܝܠ̈ܐ ܕܥܠܩܐ ܡܐ ܕܟܪܚ ܒܝܘܟ ܡܢ ܡܢܕܝܢ̈ܐ. ܒܐܡܪܐ ܪܚܫܐ ܕܓܝܫܬܐ، حاسة اللمس، ܫܒܩ ܕܝܕܥܚ ܡܘܕܝ ܓܗܐ ܡܪܙܘܢܢ. ܪܫܚ ܒܬ ܡܝܐ، ܪܫܚ ܒܬ ܐܝܕܐ، ܡܨܚ ܕܪܚ. ܐܟܐ ܡܘܕܝ ܒܐܡܪܐ؟ ܒܐܡܪܐ ܡܓܪܒܬ ܐܢܬ ܕܡܬܬ ܐܝܕܘܟ ܓܘ ܡܝܐ، ܕܪܬ ܐܝܕܘܟ ܓܘ ܡܝܐ، ܠܘ ܡܫܚܠܦ ܓܘܢܐ ܕܡܝܐ ܘܪܚܫܬ ܒܘܥܐ ܕܐܝܠܢ̈ܐ، ܐܢܝ ܐܝܠܢ̈ܐ ܒܥܘܐ ܕܐܝܠܢ̈ܐ ܒܚܪܘܟܐ ܐܝܬ ܓܗ ܦܘܚܐ، ܩܝܣܐ ܕܐܟܝ ܝܠܗ، ܗܘܐ ܕܐܟܝ ܝܠܗ، ܡܝܐ ܕܐܟܝ ܝܠܗ، ܟܠܗ ܕܐܟܝ ܒܝܕܥܚ ܠܗ ܗܘܠܐ ܒܬ ܪܚܫܬ ܓܝܫܬܐ. ܗܘܠܐ ܡܘܕܝ ܝܠܗ؟ ܗܘܠܐ، ܟܠ ܡܢܕܝ ܓܘ ܒܪܝܬܐ ܝܠܗ ܗܘܠܐ. ܟܠ ܡܢܕܝ ܓܘ ܕܗܝ ܥܠܡ ܗܘܐ ܙܥܘܪܐ، ܗܘܐ ܓܘܪܐ، ܗܘܐ ܕܐܟܝ ܕܗܘܐ، ܐܡ ܬܘܪܨܐ ܝܠܗ ܡܢ ܗܘܠܐ. ܕܫܟܘܢܬܐ ܘܦܝܠܐ. ܬܪܘܝܗܝ ܐܝܬ ܓܘܝܗܝ ܗܘܠܐ. ܐܝܬ ܓܘܗ ܚܠܛܐ ܗܘܠܐ، ܐܝܬ ܓܘܝܗܝ ܙܥܘܪ̈ܐ، ܓܘܪ̈ܐ، ܪܒܐ ܙܥܘܪ̈ܐ، ܡܪܐ ܡܚ ܫܟܘܢܬܐ، ܒܣ ܥܓܪܐ ܕܫܟܘܢܬܐ ܙܥܘܪܐ ܝܠܗ، ܥܓܪܐ ܕܦܝܠܐ ܓܘܪܐ ܝܠܗ. ܒܣ ܕܘܪܨܐ ܝܢܐ ܡܢ ܗܘܠܐ. ܗܘܠܐ ܡܘܕܝ ܝܠܗ؟ ܟܠ ܡܢܕܝ ܓܘ ܒܪܝܬܐ ܕܘܪܨܐ ܝܠܗ ܡܢ ܗܘܠܐ. ܟܘܬܠܬܐ ܕܝܗ ܫܩܠ ܪܘܚܐ. ܟܠ ܡܢܕܝ ܓܘ ܒܪܝܬܐ ܝܠܗ ܗܘܠܐ، ܗܘܐ ܠܗ ܟܘܬܠܬܐ ܫܩܠ ܪܘܚܐ. ܚܙܚ ܟܘܬܠܬܐ ܡܘ ܝܠܗ. ܝܠܗ ܟܡܝܘܬܐ ܕܠܐ ܕܡܝܐ. ܟܡܝܘܬܐ ܕܗܘܠܐ ܕܐܝܬ ܓܘ ܡܢܕܝ. ܟܡܝܘܬܐ ܕܗܘܠܐ ܕܐܝܬ ܓܘ ܡܢܕܝ. ܟܘܬܠܬܐ ܝܠܗ ܟܡܝܘܬܐ ܕܗܘܠܐ ܕܐܝܬ ܓܘ ܡܢܕܝ. ܐܝܐ ܩܐ ܐܢܐ ܡܝܕܥܢܘܬܐ ܟܬܒܬܘܢ ܠܗ، ܚܦܝܛܬܘܢ ܠܗ. ܐܝܟ ܕܐܡܝܪܢ، ܦܝܠܐ ܝܠܗ ܒܘܫ ܓܘܪܐ ܟܘܬܠܬܐ ܕܝܗ ܡܢ ܕܘܪܩܐ ܕܙܝܬܘܢܐ ܠܘ ܫܟܘܢܬܐ. ܦܝܠܐ ܕܐܟܝ ܝܠܗ؟ ܟܘܬܠܐ ܕܝܗ ܓܘܪܬܐ ܝܠܗ. ܟܘܬܠܐ ܕܝܗ. ܝܥܢܝ ܡܘܕܝ ܝܠܗ ܟܘܬܠܐ؟ ܟܘܬܠܐ. ܦܝܠܐ، ܫܟܘܢܬܐ. ܡܠܚܙܘܢ ܦܝܠܐ ܟܡܐ ܝܠܗ ܓܘܪܐ، ܫܟܘܢܬܐ ܙܥܘܪܬܐ، ܟܘܬܠܐ ܗܢ مختلفة ܝܢܐ. ܒܣ ܡܬܘܪܨܐ ܡܢ ܡܘ؟ ܗܘܠܐ. ܗܘܠܐ ܡܢ ܡܘܕܝ ܡܬܘܪܨܐ؟ ܡܢ ܓܘܫܡܢܝܬ̈ܐ ܙܥܘܪ̈ܐ. ܡܘܕܝ ܡܬܘܪܨܐ؟ ܓܘܫܡܢܝܬ̈ܐ ܙܥܘܪ̈ܐ. ܐܢܝ ܓܘܫܡܢܝܬ̈ܐ ܠܐ ܡܨܚ ܚܙܚ ܠܗܢ. ܡܘܕܝ ܡܥܢܐ ܓܘܫܡܢܝܬ̈ܐ؟ ܡܘܕܝ ܡܥܢܝܗܝ؟ ܝܥܢܝ جسيمات. جسيمات. ܐܝܟ ܕܐܟܝ ܝܢܐ جسيمات؟ ܪܒܐ ܙܥܘܪ̈ܐ ܝܢܐ، ܠܐ ܡܨܚ ܚܙܚ ܠܗ ܒܥܝܢܐ ܐܠܐ ܡܦܠܚܬܐ ܕܡܪܘܪܢܐ ܓܘܪܐ. ܐܢܝ ܓܘܫܡܢܝܬ̈ܐ ܗܘܝ ܓܘ ܙܘܥܐ ܐܡܝܢܝܐ ܘܣܪܗܒܐ. ܕܐܟܝ ܝܢܐ ܓܘܫܡܢܝܬ̈ܐ؟ ܓܘ ܟܠ ܗܘܠܐ ܐܝܬ ܓܗ ܓܘܫܡܢܝܬ̈ܐ ܙܥܘܪ̈ܐ. ܠܐ ܝܢܐ ܣܬܝܬ̈ܐ ܐܢ ܓܘܫܡܢܝܬ̈ܐ، ܟܠ ܥܕܢܐ ܒحركة ܝܢܐ ܘسريع ܝܢܐ. ܐܢ ܓܘܫܡܢܝܬ̈ܐ ܝܗܒܝ ܠܗ ܗܘܠܐ ܡܘܕܝ؟ ܕܝܠܝܬ̈ܐ ܕܝܗ ܡܬܚܒ̈ܐ. ܝܗܒܝ ܠܗ ܕܝܠܝܬ̈ܐ ܕܝܗ ܡܬܚܒ̈ܐ. ܐܕܝܐ ܡܚܙܢ ܠܘܟܘܢ ܕܐܟܝ ܝܢܐ فرق، ܕܐܟܝ ܦܪܫܐ ܒܝܢ ܓܘܫܡܢܝܬ̈ܐ ܕܗܘܠܐ ܛܡܝܡܐ، ܓܘܫܡܢܝܬ̈ܐ ܕܗܘܠܐ ܫܚܠܝܐ. ܗܘ ܩܕܝܠܐ ܡܘ ܝܠܗ؟ ܓܘܫܡܐ ܛܡܝܡܐ ܝܠܗ. ܐܝܬ ܓܘܗ ܓܘܫܡܢܝܬ̈ܐ ܗܘܢܝ. ܓܘܗ ܓܘܫܡܢܝܬ̈ܐ. ܓܘܫܡܢܝܬ̈ܐ ܕܗܘܠܐ ܛܡܝܡܐ ܕܐܟܝ ܝܢܐ؟ ܐܝܬܠܗ، ܐܢܐ ܚܕ ܡܐܫܪܘܢ، ܫܩܘܠܘܢ ܩܢܝܐ ܘܡܐܫܪܘܢ. ܐܝܬܠܗ ܐܣܟܝܡܐ ܡܬܚܒܐ، ܫܩܠ ܪܘܚܐ ܡܬܚܒܐ. شكل محدد، ܫܩܠ ܪܘܚܐ محدد. ܐܝܬܠܗ ܫܩܠ ܪܘܚܐ ܡܬܚܒܐ محدد. ܐܡܪܢ ܓܘܫܡܢܝܬ̈ܐ ܕܓܘܫܡܐ ܛܡܝܡܐ ܕܐܟܝ ܝܢܐ؟ ܪܨܝܦܐ ܝܢܐ ܕܩܪܒܢܐ. ܗܕܟܐ ܡܬܠܐ ܥܝܢܐ ܨܦܝܬܐ ܨܦܝܬܐ ܩܘܪܒܢܐ ܝܢܐ. ܣܝܥܝ ܟܠ ܓܘܫܡܐ ܕܪܚܫܐ ܘܐܬܝܐ ܚܕܪ ܚܕ ܢܘܩܙܐ. ܝܐܙܠ ܘܐܬܝܐ ܫܘܦܐ ܕܝܗ ܚܕ ܢܘܩܙܐ، ܠܐ ܐܙܠ ܪܚܩܐ. ܡܢ ܗܕܟܐ ܣܝܪܘܬܐ ܕܝܗ ܕܐܟܝ ܝܢܐ؟ ܩܘܪܒܐ ܕܐܘܚܕܕܐ ܐܡܪܢ، ܪܨܝܦܐ ܝܢܐ، ܠܐ ܡܨܚ ܚܙܚ ܠܗ ܒܥܝܢܐ ܐܡܪܢ، ܘܡܘ ܐܚܪܢܐ ܐܡܪܢ، ܐܝܬܠܗ ܐܣܟܝܡܐ ܡܬܚܒܐ ܘܫܩܠ ܪܘܚܐ ܡܬܚܒܐ. ܐܢܐ ܟܠܗ ܝܢܐ ܓܘܫܡܐ ܛܡܝܡܐ. ܓܘܫܡܢܝܬ̈ܐ ܓܘ ܐܗܐ ܩܕܝܠܐ ܙܕܝܪܐ ܠܦܘܬ ܦܨܠܐ ܡܛܘܟܣܐ ܘܪܨܝܢܐ. ܙܐ ܓܘܫܡܢܝܬ̈ܐ ܕܐܟܝ ܝܢܐ؟ ܨܦܝܬܐ، ܣܬܝܬܐ ܝܢܐ، ܘܣܪܗܒܐ ܓܘܓܝ ܒܫܘܦܐ ܒܚܕ ܢܘܩܙܐ. ܒܝܙܚ ܫܩܠܚ ܫܚܠܐ. ܦܐܬܐ ܕ193. ܦܐܬܐ ܕ193. ܫܚܠܐ ܡܘ ܝܠܗ؟ ܝܠܗ ܗܘܠܐ ܫܩܠ ܐܣܟܝܡܐ ܕܡܐܢܐ ܦܐܫ ܕܪܝܐ ܓܘܗ، ܫܩܠ ܪܘܚܐ ܡܬܚܒܐ. ܫܩܠ ܐܣܟܝܡܐ ܕܗܘ ܡܐܢܐ ܕܪܝ ܠܗ ܓܘ ܕܝܗ، ܘܫܩܠ ܪܘܚܐ ܡܬܚܒܐ. ܫܩܠ ܪܘܚܐ ܡܬܚܒܐ. ܐܙܚ ܒܘܫ ܡܢ ܗܝ ܕܥܒܕܚ ܐܚܪܢܐ. ܐܠܐ ܐܙܚ ܕܐܚܪܢܐ. ܡܪܢ ܫܚܪܐ ܡܘܠܐ ܟܬܒܬ ܕܦܬܪ ܐܝܘܠ ܗܘܠܗ ܫܩܠ ܐܣܟܝܡܐ ܕܡܢܐ ܦܐܫ ܕܪܝ ܓܘܗ ܘܫܩܠ ܪܘܚܐ ܡܬܚܒܐ. ܓܘ ܗܘܠܗ ܫܚܠܝܐ ܟܕ ܕܪܝ ܓܘܫܡܢܝܬ̈ܐ ܒܘܫ ܚܕܕܐ ܚܕܪ ܒܬܪ ܚܪܬܐ ܟܪܟܐ ܚܕ ܚܕܪ ܠܐ ܦܝܫܝ ܓܘܫܡܢܝܬ̈ܐ ܚܕܪ̈ܘܢܐ ܕܝܬܝܗܝ. ܐܢܝ ܠܐ ܚܕܪܝ ܚܕܪ̈ܘܢܐ ܕܝܬܝܗܝ ܘܩܬ ܕܓܘܫܡܐ ܛܡܝܡܐ ܟܕ ܕܪܝ ܐܙܠܝ ܚܕ ܡܪܕܘ ܐܚܪܢܐ. ܐܢ ܫܩܠܚ ܚܕ ܓܠܣ ܡܝܐ ܒܙܚ ܠܗ ܒܪܫ ܡܝܙ، ܚܙܚ ܡܝܐ ܟܠܗ ܒܓܒܛܐ ܒܒܝܙܐ ܟܕ ܕܘܪܐ. ܐܠܐ ܡܫܢܝ ܕܐܟܝ ܝܢܐ؟ ܡܫܢܝ ܒܐܡܝܢܘܬܐ ܡܢ ܪܘܚܐ ܠܐܚܪܢܐ، ܐܠܐ ܓܘܫܡܐ ܦܐܫ ܕܩܪܒܢܐ ܓܫܦܝ ܓܘܫܡܢܝܬ̈ܐ ܕܫܚܠܐ، ܗܘܝ ܡܙܘܝܥܐ ܓܒܢ̈ܐ ܕܡܢܐ ܦܝܫܐ ܕܪܝܐ ܓܘܗ ܫܚܠܐ. ܕܐܟܝ ܫܚܠܐ؟ ܐܡܪܢ ܠܝܬ ܠܗ ܠܐ ܐܣܟܝܡܐ، ܠܐ ܪܘܚܐ ܘܠܐ ܚܨܘܬܐ. ܓܘܫܡܢܝܬ̈ܐ ܕܝܗ ܕܐܟܝ ܝܢܐ؟ ܟܕ ܕܪܝ ܚܕ ܒܪܕܐ ܚܪܬܐ. ܕܐܟܝ ܝܢܐ؟ ܩܘܪܒܐ ܪܒܐ ܘܓܫܦܝ ܓܘܫܡܢܝܬ̈ܐ. ܗܘܦܐ. ܫܩܠܚ ܗܘܦܐ. ܗܘܦܐ ܝܠܗ ܗܘܠܐ ܠܝܬ ܠܗ ܠܐ ܐܣܟܝܡܐ ܬܚܒܐ، ܠܐ ܫܩܠ ܪܘܚܐ ܬܚܒܐ. ܠܝܬ ܠܗ ܠܐ شكل محدد، ܠܐ ܪܘܚܐ محدد. ܓܘܫܡܢܝܬ̈ܐ ܕܗܘܦܐ ܕܐܟܝ ܝܢܐ؟ ܠܐ ܝܠܗ ܙܕܝܪܐ ܒܘܬ ܚܕ ܦܨܠܐ ܐܝܟ ܕܓܘܫܡܢܝܬ̈ܐ ܕܫܚܠܐ، ܟܕ ܓܘܫܡܢܝܬ̈ܐ ܓܘ ܗܘܦܐ ܠܐ ܦܝܫܝ ܡܬܩܪܒܢܐ ܒܗܦܟܐ ܕܓܘܫܡܢܝܬ̈ܐ ܕܫܚܠܐ. ܓܘ ܫܚܠܐ ܡܬܩܪܒܢܐ، ܓܦܛܝ ܢܦܠܝ، ܚܕܪܝ ܚܕܪ ܚܕ ܕܘ ܐܚܪܢܐ. ܒܣ ܓܘ ܗܘܦܐ ܠܐ ܦܝܫܝ ܒܪܫ ܓܘܫܡܐ ܛܡܝܡܐ، ܠܐ ܓܘܫܡܐ ܫܚܠܝܐ. ܕܐܟܝ ܓܘܫܡܢܝܬ̈ܐ ܕܝܗ ܓܘ ܗܘܦܐ ܙܝܥܝ ܒܣܘܪܗܒܐ ܒܘܫ ܓܘܪܐ ܡܢ ܣܘܪܗܒܐ ܓܘܫܡܢܝܬ̈ܐ ܓܘ ܫܚܠܐ. ܕܐܟܝ ܝܢܐ؟ ܒܘܫ ܚܝܠܢ̈ܐ ܝܢܐ. ܫܚܠܐ ܒܟܘܝܠܐ ܕܪܘܚܐ ܫܩܠ ܠܗ ܗܘܦܐ ܒܘܬ ܟܘܝܠܐ ܕܪܘܚܐ ܓܘ ܡܢܐ ܦܝܫܐ ܕܪܝܐ ܓܘܗ. ܐܡܝܪܢ ܫܚܠܐ ܒܟܘܝܠܐ ܕܪܘܚܐ ܫܩܠ ܠܗ ܗܘܦܐ ܒܘܬ ܟܘܝܠܐ ܕܪܘܚܐ ܓܘ ܡܢܐ ܦܝܫܐ ܕܪܝܐ ܓܘ ܕܝܗ. ܟܘܝܠܐ ܕܐܘܐ ܕܗܘܦܐ ܫܩܠ ܠܗ ܕܐܟܝ ܕܗܘܐ ܡܢܐ ܦܐܫ ܕܪܝܐ ܓܘ ܕܝܗ ܫܩܠ ܗܘ ܪܘܚܐ. ܗܘܐ ܙܥܘܪܐ ܒܫܩܠ ܪܘܚܐ ܕܗܘ ܡܢܐ ܙܥܘܪܐ، ܗܘܐ ܓܘܪܐ ܒܫܩܠ ܪܘܚܐ ܕܗܘ ܡܢܐ ܓܘܪܐ. ܐܢ ܫܚܠܐ ܦܐܫ ܡܘܫܚܢܐ ܗܘܠܐ، ܡܒܬܪ ܕܐܢ ܓܘܫܡܢܝܬ̈ܐ ܙܝܥܝ ܒܣܘܪܗܒܐ ܒܘܫ ܓܘܪܐ. ܕܐܟܝ؟ ܒܙܝܥܝ ܪܒܐ ܚܝܠܢܐ. ܐܢ ܡܘܫܚܢܢ ܬܠܓܐ ܡܫܪܝ ܓܘܫܡܢܝܬ̈ܐ ܙܝܥܝ ܒܣܘܪܗܒܐ ܓܘܪܐ. ܐܝܡܢ ܦܝܫܝ ܡܣܘܪܗܒܐ ܡܠܝܢܐ ܩܕ ܦܪܫܝ ܓܘܫܡܢܝܬ̈ܐ ܡܢ ܓܘܫܡܢܝܬ̈ܐ ܕܚܕܪ̈ܘܢܐ ܦܫܪ ܬܠܓܐ. ܟܡܐ ܕܣܗܕ ܫܚܝܢܘܬܐ ܡܝܬ ܫܚܠܐ ܙܝܕ ܣܘܪܗܒܐ ܕܓܘܫܡܢܝܬ̈ܐ. ܡܬܪ ܡܬܚܐ ܦܝܫܝ ܣܘܪܗܒܐ ܓܘܫܡܢܝܬ̈ܐ ܡܠܝܢܐ ܕܪܚܩܢܝ ܗܝܓܗ ܪܬܚܝ ܫܚܠܐ ܘܫܚܠܐ ܒܣܘܪܗܒܐ ܠܗܘܦܐ. ܐܟܐ ܡܘܕܝ ܒܐܡܪܐ؟ ܓܘܫܡܢܝܬ̈ܐ ܢܗܘܐ ܛܡܝܡܐ ܡܐܟ ܬܠܓܐ ܫܩܠ ܚܕ ܡܣܟ ܡܫܚܠܦܚ ܠܗ ܡܢ ܓܘܫܡܐ ܛܡܝܡܐ ܠܫܚܠܐ ܠܗܘܦܐ. ܐܢ ܡܫܚܢܚ ܠܗ ܩܝܡܝ ܒܙܝܥܐ ܐܢܐ ܓܘܫܡܢܝܬ̈ܐ ܒܣܘܪܥܐ ܒܣܘܪܗܒܐ، ܦܝܫܝ ܓܘܫܡܢܝܬ̈ܐ ܒܙܒܪܐ ܚܕ ܕܪ ܚܕ ܕܘ ܐܚܪܢܐ، ܗܠ ܕܐܟܝ ܟܢ ܕܪܝ ܓܦܛܝ ܦܝܫܝ ܫܚܠܐ. ܘܙܝܕ ܠܗ ܒܬܪ حركة ܕܐܢܝ ܓܘܫܡܢܝܬ̈ܐ ܒܘܫ ܪܒܐ ܣܘܪܗܒܐ ܕܝܗܝ. ܡܢ ܒܬܪ ܒܝܗܝ ܪܚܩܢܝ ܘܦܝܕܝ ܦܝܫܝ ܢܦܣ ܓܘܫܡܢܝܬ̈ܐ ܕܐܢܝ ܗܘܦܐ ܒܣܘܪܗܒܐ ܫܚܠܦܝ ܘܪܚܩܢܝ ܦܝܫܝ ܡܢ ܫܟܠܐ ܠܗܘܦܐ. ܟܕ ܡܡܘܠܐ، ܐܢ ܡܢܕܝܢ̈ܐ ܫܪܝܚܐ ܝܠܗ، ܡܨܝܬܘܢ ܩܪܝܬܘܢ ܐܝܟ مختصر. ܬܢܝܬܐ ܡܐ ܝܠܗ ܐܟܢܘܬܐ ܬܠܬܐ ܕܗܘܠܐ؟ ܐܡܝܪܢ ܛܡܝܡܐ ܘܫܟܠܐ ܘܗܘܦܐ. ܐܚܪܢܐ ܩܪܝܬܘܢ ܟܠܗ. ܬܢܝܬܐ ܝܠܗ ܝܠܘܦܢ.